ब्रह्मन् उपायति। ଲଟା ମଝିରେ ବସେଇଲି। ହେଲା, ଫୁଲ ଧରନ୍ତୁ, ଏଠି ବସେଇଲି ପୁରା ଫୁଲ। ତିନିଥର ପକେଇଲେ ଏକାଥରେ କୋଉଠି ଦେବେ? ପୁଷ୍ପାଞ୍ଜଳି କ'ଣ ଏକା ହାତରେ ଦେବେ ନା କଣ? ଦି ହାତ ତ ଧରିକି ଦେବେ ଏମିତି। ଆଉ ସେଟାକୁ କୋଉଠି ରଖିବେ? ହେଲା, ଓಂ ଖର୍ବ ଲମ୍ବୋଦରಂ ସୁନ୍ଦରಂ ତସ୍ୟନ୍ଦନ ମଧୁବନ୍ଧବ୍ୟାରୂପବୃନ୍ଦସ୍ତମ୍ବନ୍ଦାଘାତ ବିତରିତରୁଦ୍रै ସିନ୍ଦୁର ଶୋଭାକରಂ ବନ୍ଦେ ଷୋଳ ସୁତା ସୁତಂ ସିଦ୍ଧିପ୍ରଦं କାମଦं ନମୋ ନାରାୟଣେ ରୁଦ୍ର ଅମ୍ବିକେ ଭାସ୍କରୀ ତଥା ଭିନ୍ନ ଭିନ୍ନ ନ କର୍ତ୍ତବ୍ୟଂ ପଞ୍ଚୁଦେବ ନମସ୍ତେ। ଓಂ ଗଣେଶାୟ, ଓಂ ପଞ୍ଚୁଦେବତାଇ ତବ ଚରଣାବିନ୍ଦ ଯୁଗଳେ ସଚନ୍ଦନ ମନ୍ତ୍ର ପୁଷ୍ପ ସମର୍ପୟାମି। ଶୃଙ୍ଖଳିତ ଭାବେ থাকিବେ, ବେଶୀ ମୋତେ ଦେଇ ଦିଅନ୍ତୁ। ହଁ, ଯଦି ଛାତି ପାଉଛନ୍ତି, ହାତ ପାଉଛି, ତରା ଭବନ୍ତୁ। ଓಂ ନବଗ୍ରହାୟ ନମ। ଓಂ ନବଗ୍ରହାୟ ତବ ଚରଣାବିନ୍ଦ ଯୁଗଳେ ସଚନ୍ଦନ ମନ୍ତ୍ର ପୁଷ୍ପ ସମର୍ପୟାମି। ଏଇଠି ଦେଇଦିଅନ୍ତୁ, ସେଇଭଳିଆ ଦେଇଦେଉଛି। ହଁ, ଆଉଥରେ ନାରାୟଣଙ୍କୁ ଦେବେ। ଧଳା ସବୁ ଯୋଉ ଅଛି ନା? ହେଲା, ନମସ୍ତେ ଅନନ୍ତାୟ ସହସ୍ରମୂର୍ତ୍ତये ସହସ୍ରପାଦାକ୍ଷି ଶିରବାହବେ ସହସ୍ର ନାମ୍ନେ ପୁରୁଷାୟ ଶାଶ୍ୱତେ ସହସ୍ର କୋଟି ଯୁଗଧାରିଣେ ନମଃ। ଗଗନ ସଦୃଶं मेघवर्णं शुभाङ्गं ଲକ୍ଷ୍ମୀକାନ୍तं କମଳନୟनं ଯୋଗାଭିୟାନଗମ୍ୟं ବନ୍ଦେ ବିଷ୍ଣୁ ଭବହରं ସର୍ବୈଲୋକୈକନାଥं। କାଳାମ୍ବୁଧରକାନ୍ତି କାନ୍ତମନିଶं ବିରସନାଧ୍ୟାସनं ମୁଦ୍ରାं ଜ୍ଞାନମୟीं ଦଦାନମପରं ହସ୍तं ଭୁଜं ଜାନୁନିं ସୀତାं ପାର୍ଶ୍ୱଗତା ସରୋରକରं ବିଦ୍ୟୁନ୍ନିଭାं ରାଘବं ପଶ୍ୟନ୍तं ମୁକୁଟାଙ୍ଗଦାଦି ବିବିଧା କଳ୍ପୋଜ୍ଜ୍ୱଳାଙ୍ଗं ଭଜେ। ହେ ନାରାୟଣାୟ, ହେ କୃଷ୍ଣାୟ, ଗୋବିନ୍ଦାୟ, ଗୋପୀଚନ୍ଦ ବଲ୍ଲଭାୟ। ମୁଣ୍ଡ ଲଗେଇକି ଜୁହାର ହୁଅନ୍ତୁ। ଏଇଠି ନେଇ ଆସନ୍ତୁ।